ພັດລົມນີ້ບໍ່? ນີ້ນະ ເຮົາກໍບໍ່ຮູ້ ມີແຕ່ໃຊ້ມືໝູນເລີຍຕິ ຄໍມັນລອຍຕິ ບໍ່ແມ່ນເຮົາໃຊ້ມືໝູນນີ້ບໍ່? ລະບົບອັດຕະໂນມື ໝູນແລ້ວມັນດີດກັນບໍ່? ເຮົາຄົມ ເອົາມືຄົມລົງເດ້ ຮະ? ເອົາມືຄົມລົງ ເຫຼັ້ມໂງ່ ເອົາ ບໍ່ຮູ້ 150,000 ແລ້ວເພິ່ນຊິຂາຍພີ່ນ້ອງເດີ ເພິ່ນປະມູນແລ້ວ. ສະບາຍດີພໍ່ແມ່ພີ່ນ້ອງກັນເບິດສູ່ຄູ່ສູ່ຄົນເດີພີ່ນ້ອງເອີຍເນາະ. ມາພົບມາພໍ້ກັບຊ່ອງບ່າວເທ່ອີກແລ້ວ ມື້ນີ້ພີ່ນ້ອງເອີຍ ເປີດຄລິບຂຶ້ນມາກະຢູ່ພີ້ແຫຼະເນາະທ່ານຜູ້ຊົມເນາະ ທາງບ້ານໂພນສິມພີ່ນ້ອງເອີຍ ຫຼືວ່າທາງບ້ານສາວໂມເນາະທ່ານຜູ້ຊົມເນາະ. ມື້ນີ້ກໍເລີຍຊິແວະເຂົ້າມາຫາທາງສາວໂມເພິ່ນກ່ອນ ພໍດີຜ່ານມາທາງນີ້ກໍເລີຍຊິແວະຫາເພິ່ນກ່ອນເນາະພີ່ນ້ອງເນາະ ວ່າເປັນຈັ່ງໃດ. ບໍ່ໄດ້ຖ່າຍຄລິບເພິ່ນກໍຖືວ່າດົນເຕີບເລີຍ ຈັກວ່າເທົ່າໃດພີ່ນ້ອງເອີຍເນາະ ວ່າຊິເຂົ້າເດືອນແລ້ວບໍ່ຈັກເນາະທ່ານຜູ້ຊົມ. ມື້ນີ້ເຮົາກໍເລີຍມາ ກໍເລີຍເຫັນເພິ່ນຢູ່ເຮືອນພໍດີວ່າຊະ. ປະ ດຽວເຮົາຊິເຂົ້າໄປແວະໄປຢ້ຽມໄປຢາມເພິ່ນກ່ອນພີ່ນ້ອງເອີຍ ວ່າເພິ່ນເຮັດຫຍັງຢູ່ເນາະ ສາວໂມເພິ່ນນີ້. ໂຕ ແດດອີ່ຫຼີ ຊ່ວງບ່າຍໆ ບ່າວເທ່ກໍບໍ່ໄດ້ລົງຄລິບຫ້າຫົກມື້ເລີຍພີ່ນ້ອງເອີຍ. ມື້ນີ້ກໍເລີຍມາຫາຖ່າຍຄລິບກ່ອນວ່າຊະ ຫາອັບເດດໃຫ້ພໍ່ແມ່ພີ່ນ້ອງເພິ່ນເບິ່ງແຫຼະເນາະ ເປັນຈັ່ງໃດ. ໂອ້ ປາດໂທ້ ເສື້ອຜ້າມືສອງບໍ່ເນາະ ມາບັດນີ້ແຮ່ງຄັກບາດນີ້ ກອງຈົນເທິນ ນີ້ກໍກອງພູເຂົາ. ໂອ້ ໂອ້ ໂທ້ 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 ສະບາຍດີເດີ. ນັ່ງໄດ້ບໍ່ ຕັ່ງນີ້? ໄດ້ໂທລະສັບໃໝ່ບໍ່ນະ? ບໍ່. ເຮັດງາມແທ້ວະ. ສະບາຍດີເດີມົນ. ໂມ ໜີບໃສ່ກະແຕຫູຢູ່. ຢ່າ ບໍ່ ບໍ່ ບໍ່ແມ່ນແນວຫຼິ້ນ. ຢ່າໄປເພງຂ້ອຍ. ເງາະປ່າບໍ່ນີ້? ເປັນເງາະປ່າບໍ່? ຮະ? ເປັນງົວ. ຮະ? ຄືເງາະປ່າແທ້ ຕຸກຈີນ. ກິນເຂົ້າ. ເປັນຈັ່ງໃດ ຄຸຍກັບຜູ້ບ່າວບໍ່? ຄືກົ້ມໜ້າກົ້ມຕາໃຫ້ໝູ່. ບໍ່. ໃຜຊະ? ມັນເຂົ້າຟັງເພງບໍ່ໄດ້. ຟັງເພງບໍ່ໄດ້? ເປັນຫຍັງ? ຈັກໄປເຮັດຈັ່ງໃດ. ຢູທູບເຈົ້າຫັ້ນບໍ່? ເອົ້າ ເບິ່ງບໍ່ໄດ້ບໍ່ເພງນະ? ມັນຕ້ອງສະໝັກອັນນັ້ນໄດ໋ ສະໝັກອັນຈີເມວ ຈີເມວກ່ອນ. ເປັນຈັ່ງໃດ ຄືວ່າໄດ້ເກັບເງິນດອກໆລະ? ຫຶ? ເຂົາວ່າມັນເປັນເງິນນ້ອຍ. ເງິນນ້ອຍ ແບ່ງສອງຫຼຽນ. ແມ່ນ. ເຂົາບໍ່ເອົາບໍ່ບາດນີ້? ເຂົາ ມັນເປື້ອນເດ້. ເອີ ບາດນີ້ໄປໃສຊະໃຫ້ເຂົາ? ໂອ້ ເຫັນເພິ່ນຖ່າຍສົ່ງໃຫ້ບ່າວເທ່ມັນນະພີ່ນ້ອງເນາະ ເພິ່ນວ່າເງິນອັນນີ້ແລກໄດ້ບໍ່ ເພິ່ນວ່າ ເງິນຫຍັງ ເພິ່ນວ່າ ເງິນໃບດອນລາສອງຫຼຽນພີ່ນ້ອງເນາະ 2 ດອນຫັ້ນແຫຼະ ມັນເປື້ອນ. ມັນເປັນແນວໃດຊັ້ນນະ ເບິ່ງເນາະ ຊິເບິ່ງໃຫ້. ມັນເຂົ້າຍັງບໍ່ໄດ້ເລີຍ ເຂົ້າໄປແລ້ວມັນຄາສະໂຕ. ເບິ່ງ ຂ້ອຍຊິສະໝັກໃຫ້ນີ້ ມີບໍ່ເນັດນະຊະ? ເນັດນຳ. ເອີ ມາເບິ່ງເນາະ. ຫາກແຕ່ວ່າຜູ້ອັນນ່າຫາ ໃຜ? ເພິ່ນຂຽນອັນນັ້ນມາໃຫ້. ຜູ້ອັນໃນໂທລະສັບນະ? ເອີ ຜູ້ວ່າເພິ່ນອີ່ຫຍັງ. ເອົາ ເຮົາປ້ອນໄປຕາມນັ້ນແຫຼະ ມາເບິ່ງເນາະ. ເດ້ ແມ່ນບໍ່? ຖອດມາໂລດ. ແບັດໝົດ. ເອົາມາ ເອົາມາ ສາຍນະ ທີ່ເບິ່ງອັນນີ້. ເອົາໄປໝົດນີ້. ບໍ່ແມ່ນເຂັນອີກບໍ່ນີ້? ໃຫ້ເຂົາເຈົ້າຕັ້ງໃຫ້. ອັນນີ້ບໍ່ ອັນຜູ້ອັນເພິ່ນອັນນັ້ນນະ? ອັນນ່າ ຜູ້ວ່າເພິ່ນຕັ້ງໃຫ້ໂລເລີຍ. ຜູ້ນີ້ບໍ່? ແມ່ນ. ແມ່ນຊະບໍ່? ເອີ ເພິ່ນຂຽນອັນນັ້ນມາໃຫ້ ເຮົາກໍບໍ່ຮູ້ເດ້. ເຮລໂລ ເພິ່ນວ່າ ສະຫວັດດີ ເຈົ້າວ່າ ຍິນດີທີ່ໄດ້ຮູ້ຈັກ ฉัນຫວັງວ່າຄຸນຈະມາຈາກປະເທດໄທ ฉัນໃຊ້ກູເກີນ. ເອີ ເພິ່ນນັ້ນແຫຼະ. ອ່ານພາສາອັງກິດບໍ່ເປັນ. ໃນການຕິດຕໍ່ສື່ສານກັບຄຸນ ฉัນຫວັງວ່າຄຸນຈະໄມ່ວ່າອະໄລນະຄະ ฉัນຊື່ ກຽວຫວົງ. ຄົນຈີນບໍ່? ບໍ່ ຄົນລາວ ຄົນໄທ. ອ້າວ ກຽວຫວົງ ຄຸນຊື່ອະໄລ? ເຮົາບໍ່ໄດ້ຕອບ ເຮົາບໍ່ຮູ້. ຄົນຫວຽດ ເປັນພາສາຫວຽດນີ້ນະ ນີ້ນະ ກຽວຫວົງນີ້ນະ. ເອົາ ເບິ່ງຢູ່ໃນເຟສຄືວ່າຄົນລາວ ຄົນລະຄົນລະວ່າໝູ່ບໍ່? ກໍຄົນດຽວກັນແຫຼະ ຜູ້ຕັ້ງຫັ້ນຈ້າແນ. ເອີ ຜູ້ຕັ້ງກະພຸ້ນ ຢູ່ໃນເມືອງພຸ້ນ. ເອົ້າ ໃຊ່ ເຈົ້າວ່າລາວສົ່ງມາໃຫ້. ອັນນີ້ຢູ່ໃນເຟສ ອັນນີ້ຫະ. ບໍ່ໄດ້ມີບໍ່ ຕອນເຈົ້າໄປຊື້ແລ້ວເພິ່ນຕັ້ງອັນຈີເມວໃຫ້ ບໍ່ມີບໍ່? ມີ ແຕ່ວ່າເຮົາລົງລຶບຖິ້ມຢູ່ວ່າ. ລົງລຶບຖິ້ມ ໃນນີ້ແຫຼະ. ແມ່ນ. ອັນເຈົ້າກໍເບິ່ງໃນຄັງເບິ່ງແຫຼະ. ຈັກ ເຮົາກໍເຂົ້າເບິ່ງບໍ່ເປັນ ງົມໄປງົມມາຈົນລຶບຖິ້ມໝົດໄດ້ຫຍັງກະ ເພງກໍຟັງບໍ່ໄດ້. ເພງຟັງບໍ່ໄດ້ ປົກກະຕິມັນຈະມີໝ່ອງອັນນັ້ນພີ່ນ້ອງເອີຍ ໝ່ອງອັນຖັງຂະຫຍະອັນນີ້ ເອົາກັນ ຫາພັດລົມແລ້ວບັດນີ້. ລົບນັ້ນຖິ້ມກໍໄດ້ແລ້ວ. ຮະ? ລົບນັ້ນຖິ້ມກໍໄດ້ແລ້ວ. ນັ່ງດີ ນັ່ງດີ. ບໍ່ໄດ້ໄປໃສບໍ່ມື້ນີ້ນະ? ໄປ ອັນນ່ະ ມັນຍັງແດດຢູ່. ເຈົ້າມາແຕ່ເຫິງແລ້ວນ້ຳມົນ? ມາແຕ່ດົນ. ເອົ້າ ວານນີ້ ວານຊືນນີ້ຄືເຫັນ ສາວນວນເຂົ້າໄປຫາແມ່ຢູ່ບໍ່? ບໍ່ນະ. ຮະ? ເຮົາບໍ່ຮູ້ ຢູທູບ. ເອີ ຜົມຖອນແລ້ວບັດນີ້ເນາະ ຖອນແລ້ວ. ເຮົາວ່າຊິຍ້ອມໃໝ່. ຍ້ອມສີຫຍັງມັນ? ສີດຳຄືເກົ່າ. ເປັນຫຍັງ? ມັນບໍ່ງາມບໍ່? ເຮົາເຂົ້າໄປເບິ່ງແລ້ວນະ. ເຂົ້າມາຮູບນັ້ນ. ບໍ່ມີໃຜມາຫາບໍ່ຄຸມື້ນີ້? ບໍ່. ເອີ ເຮັດກິນຫຍັງຄຸມື້ນີ້? ບໍ່ແມ່ນ ອັນນີ້ບໍ່ແມ່ນ. ເຮົາເຂົ້າໄປເບິ່ງຄືແບບ ເຂົ້າໄປເບິ່ງຢູ່ໃນເຟສແຫຼະ ເຂົາວ່າໃຫ້ເຂົ້າໄປເບິ່ງບ່ອນຕັ້ງຄ່າ. ມັນຢູ່ໝ່ອງນີ້ ບໍ່ແມ່ນແຖວນີ້ບໍ່ ຈະລົບ. ຈັກແລ້ວ ເຮົາກໍບໍ່ຮູ້ ຫຼົບໄປຫຼົບມາຫຍັງກໍບໍ່ເຫັນນະ ຫຍັງກໍ. ບໍ່ແມ່ນບໍ່ ອີເມວເຈົ້ານີ້ບໍ່? ອັນນີ້ຕິກຕັອກ ອັນນີ້ ຕິກຕັອກ. ລົງລົບຖິ້ມຕິ ເພິ່ນຂຽນນັ້ນແຫຼະ ແຕ່ລົງລົບບໍ່? ບໍ່ ເຮົາລົບແຕ່ດົນແລ້ວ. ມີແຕ່ໃສ່ນີ້ມາຫັ້ນແຫຼະ ມັນໃຫ້ປ້ອນຂໍ້ມູນບໍ່? ແມ່ນຕິ. ພາກັນກິນເຂົ້າກັນ ຄືປານະບໍ່? ອັນນັ້ນ ປານິນບໍ່ນະ? ມາໃສ? ເກັບມາ. ຮະ? ບໍ່ເຈັບເທື່ອໃດ ຄືຍັງດີໆຢູ່. ເກັບເອົາ ທາງເຫຍ. ມັນຄືດັບແນວນີ້ຫວາ? ເຮົາກໍບໍ່ຮູ້. ນັ້ນແຫຼະ ສະແກນໜ້າຈໍ. ສະແກນລາຍຕີນບໍ່? ອ້າ ມາບັດນີ້ແຮງຄຶກເນາະໂມເນາະ ຄືບໍ່ປັດກວາດແດ່ດີບໍ່? ຈັກເຮັດ. ມົນ ຄືບໍ່ຢູ່ນຳແມ່ໃຫຍ່? ມາເຮັດຫຍັງນະ? ມັນດັບເນາະ ເວລາເຮົາກົດແລ້ວມັນດັບ. ນ້ຳມົນນີ້ຈະມາເອົາມາແຕ່ເຫິງແລ້ວ ຮອດແລ້ວບໍ່ທິດ? ແຕ່ດົນແລ້ວ. ຄືວ່າເຈົ້າຕີແມ່ນບໍ່? ຕີກະເພິ່ນອັນນັ້ນດື້. ເຫັນໃນຄລິບວ່າສາວໂມຕີນ້ອງນ້ຳມົນຫວາ? ບໍ່ນະ. ຕີຍ້ອນຫຍັງ? ຍ້ອນເພິ່ນໂສ້ເພິ່ນຫຍັງນີ້? ແມ່ນ. ເອີ ຕີແຮງອີ່ຫຼີບໍ່? ບໍ່ນະ ຕີກົ້ນ ເທື່ອບໍ່ໄດ້ເຮັດຫຍັງມັນກະໄຫ້ເລີຍນະ. ລາວຄືເຫັນໃສ່ແມ່ເຖົ້າເຈົ້ານະ? ບໍ່ຮູ້. ຊ່າງວ່າເນາະ. ມັນບໍ່ໄດ້ເຮັດຫຍັງ ມັນກໍຍັງໄຫ້ລະ. ແມ່ນບໍ່ມົນ? ແມ່ຕີເຈົ້າບໍ່? ແມ່ຕີເຈົ້າບໍ່? ແມ່ນບໍ່? ກິນຢ່າງດຽວ ແຊບບໍ່? ເອົາ ເບິດລະບັດນີ້ ກິນໂລດບັດນີ້ ເປືອກມັນກໍກິນໂລດ ຄ້ຽວກິນ ນ້ຳ ເອີ ເອີ ໂອ້ ເຮົາລອງໃສ່ຜັກໄຜ່ນະ ໄຟຊັອດເດ້ ໃຊ້ໄດ້ແລ້ວໂທລະສັບນະ ມັນຄືມືດຄລືນັ້ນວະ. ຄ່າໄຟເຈົ້າມາແລ້ວບໍ່? ຮະ? ມາແລ້ວ. ເທົ່າໃດນະ? ມັນເອົາໃບບິນໄຟມາດູ. ຄືວ່າໄຟອອກແລ້ວວ່າຊະ. ໃບບິນນະມົນເອົາມາວ່າ. ຈັກບໍ່ໃບໄຟນະ ໃບເຈ້ຍຜັກກະດາດນະ? ບໍ່ຈັກຊ້ຳ. ງົງ ງົງ. ເທົ່າໄຫຼ່? ເອີ 29 ພັນ. ບໍ່ແພງປານໃດເລີຍ. ເຂົາວ່າ 2 ເດືອນ. 2 ເດືອນບໍ່ນີ້? ອ້າວ ເຮົາບໍ່ຮູ້ ຄືໃຊ້ຄຸ້ມຄ່າແທ້ວະ. ເຮົາບໍ່ໄດ້ຊູໃຊ້ ເຮົາບໍ່ໄດ້. ເອົາ ດອກໄຟເຈົ້າກໍບໍ່ໄດ້ໃຊ້. ໄດ້ ນີ້ ໄດ້ ເຮືອນຂ້ອຍໂລດ ເດືອນໜຶ່ງເບິດທັງວ່າແສນສີ່ແສນຫ້າ. ບໍ່ເທ່ ບໍ່ເທ່ ມີແນວຊິບອກ. ຫຍັງ? ບັກຊຽງຕາຍ. ຜົວເວົ້າບັກຊຽງ. ຮະ? ຜົວເວົ້າ. ເດ້ນີ້ ໄປທາງໃດກໍເຈີອັນນີ້. ບັກຊຽງຕາຍແລ້ວນະ? ເອີ. ຕຶງ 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 ຕຶງ. ໂມ ຊຽງຜົວມຶງຕາຍແລ້ວເດີ. 29 ພັນກີບ. ຈ່າຍແລ້ວບໍ່ນີ້ນະ? ຍັງ. ເອົ້າ ຊິເອົາເງິນໃສຈ່າຍບັດ? ຂາຍພັດລົມນີ້ແຫຼະ. ພັດລົມຊິອີກ? ພັດລົມໃຫຍ່ຫັ້ນແຫຼະ. ເອົ້າ ຄືບໍ່ໄວ້ພັດ ມັນຊ່ວງໜ້າຮ້ອນແຮງເລີຍ. ບໍ່ ມັນຊິຕິດສະໜິມ. ຕິດສະໜິມ. ໂອ້ຍ ລ້າງແດ່ເນາະ. ຊິຂາຍເທົ່າໃດນະ? 150,000. 150,000 ພຸ້ນ. ພັດລົມຍັງເຈື່ອຢູ່ບໍ່? ພັດລົມໜ້ອຍເຮົາ ຕົວດັງອວກ ອວກ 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 ວ່າຈະ ພັດລົມໜ້ອຍເຮົາກໍມີ. ບໍ່? ເອົ້າ ອ້າວ ວ່າເຖິງໂມ ເອີເນາະ ຕິດແລ້ວເນາະ ລືມ. ພັດລົມໜ້ອຍເຈົ້າກໍມີຢູ່. ເຮົາໄດ້ມາໃໝ່ ເພື່ອຂາຍຕົວໃຫຍ່. ແທນທີ່ໄປຊື້ຕົວໃຫຍ່ໄວ້ ຂາຍຕົວນ້ອຍ. ພັດມັນຈັ່ງກິນ. ໃຊ້ພັດລົມນະ ຢູ່ເທິງ. ເອົາມາເບິ່ງດູ ເບິ່ງດູມັນ ເຈີກໍລົງ. ມັນງາມອີ່ຫຼີບໍ່? ເຈົ້າພັດລົມໃຫຍ່ໆ ຖ້ວມຫົວຍັງເລີຍຈ້ະ. ເອີ ກໍຕົວນັ້ນແຫຼະ. ເອີ ມັນກໍສຽບໄດ້ຢູ່ຕິ. ເຂົາຄືຖິ້ມເນາະ? ເຂົາບໍ່ໄດ້ຖິ້ມ ເຂົາເອົາໃຫ້. ໂອ້ ເຂົາເອົາໃຫ້ເຈົ້າ. ແມ່ນ. ເອົາມາພັດເດີນາງວ່າເລີຍຕິ. ແມ່ນ. ມັນຈະມາພັດເອົາມາຂາຍ ກໍດຽວວ່າເຂົາເອົາມາຖິ້ມໃນຖັງຂະຫຍະນະ. ບໍ່ ຕົວ ເພາະວ່າຕົວນ້ອຍມີຢູ່. ຍີ່ຫໍ້ດີເລີຍຫັ້ນເນາະ. ແມ່ນ. ກະຈອກກະຈົກກໍມີ ເພິ່ນເອົາມາ. ເປັນເຈົ້າຂອງນາ. ເດ້ເສື້ອນີ້ ຊື້ບໍ່? ໂອ້ ພັດລົມນີ້ບໍ່? ແມ່ນ. ຮັດຕາລິ ຊື້ນີ້ແພງເຕີບເດ້ນີ້. ໂອ້ ມີແຕ່ສອງສາມພັນ ກໍບໍ່ກົວ. ເອີ ນີ້ບໍ່ແມ່ນເກັບເນາະ ເຂົາໃຫ້ ເດ້. ໂອ້ຍ ຄົນຕົກໃຈ. ອໍ ກໍຍັງດີເດ້ນີ້ ກໍຍັງດີ. ເອີ ເພາະວ່າຕົວນ້ອຍເຮົາເອົາຕົວນ້ອຍນີ້ ຕົວໃຫຍ່ ຕົວນີ້ນະ ຕົວໃຫຍ່ເຮົາເອົາຂາຍ. ໃຊ່ໆ ອັນນັ້ນມັນນະ ຢູ່ເທິງເດ້ ໂກບມັນນະ ໃບມັນບໍ່ແມ່ນໃບມັນເອງວ່າໂມ? ຈັກເດ້ ເຮົາກໍບໍ່ຮູ້. ບໍ່ແມ່ນນະນີ້ ໃບມັນເອງຕິ. ຄືໃບນ້ອຍໆແທ້. ເລກຫຍັງນີ້? ຮະ? ເລກຫຍັງ? ລອງປິວເດ້ ເປັນພວກໂຄສະນາປິວວຸບໄປນະ. ເລກ 3 ເລກ 3 ເລກ 1 ລະວ່າແຮງສຸດ. ລົດມາ ຂ້ອຍ ເລກ 3 ແຮງ. ຄືບໍ່ຄ່ອຍແຮງປານໃດວະ? ເອີ ເຈັບຊັ້ນ. ບໍ່ແຮງປານໃດ. ໄຂ່ຂາວແທ້ນະ. ຂໍບຽວດຶງຊິງຢູ່. 150,000 ເຈົ້າຄືບໍ່ອອກຂາຍແທ້ເນາະ? ເຂົາເຫັນກໍຢາກ ເຈົ້າໝູນໄດ້ 360 ອົງສາ. ຮະ? ບໍ່ໄດ້ພັດບໍ່ໄດ້ບໍ່? ຖ້າປິ່ນຊີ້ນະ. ເຮົາກໍບໍ່ຮູ້. ມີແຕ່ໃຊ້ມືໝູນເລີຍຕິ. ຄໍມັນລອຍຕິ. ບໍ່ແມ່ນເຮົາໃຊ້ມືໝູນນີ້ບໍ່? ລະບົບອັນຕະມື ຕະກາມັນກໍໝູນໄດ້ ໝູນໄດ້ ແຕ່ມັນກໍພໍໃຊ້ໄດ້ຢູ່ເດ້ ນ້ອງເນາະ ຈິງໆ ໃຊ້ສຳລັບພັດຫຼິ້ນພັດຫຍັງ. ສຽງມັນນີ້ນະ ກົດແລ້ວມັນດີດຂຶ້ນບໍ່? ເຮົາພັດຂົ້ມ ເອົາມືຂົ້ມລົງໄດ້. ຮະ? ເອົາມືຂົ້ມລົງ ເຫຼັ້ມໂງ່. ເອົາ ບໍ່ຮູ້ ກິນປາຫຼາຍໆແດ່ ຍັງໄດ້ສະຫຼາດ. ເອົາ ຕອນລົງມັນກໍຄົມແລ້ວວະ. ຄົມນີ້ຕອນລົງ ຕອນຂຶ້ນຕ້ອງເປີດທີ່ ມັນຂຶ້ນກໍຂຶ້ນເອງ. ມັນຂຶ້ນເອງມັນ. ບໍ່ຄົມນະ ຄົມ ເຈົ້າກໍກົດນີ້ນຳ ລົງໄດ້ເທົ່ານີ້ເນາະ. 150,000 ແລ້ວເພິ່ນຊິຂາຍພີ່ນ້ອງເດີ ເພິ່ນປະມູນເລີຍ. ມີໃຜໃຫ້ຫຼາຍກວ່ານີ້ບໍ່? ເອົາໄວ້ພັດເປັນຫຍັງໂມ ເສຍດາຍມັນເດ້. ເຮົາມີແລ້ວ. ນ້ຳມົນງົງ. ເຢັນບໍ່? ເຢັນບໍ່? ເຢັນ. ອັນນ່າ ເງິນຢູ່ຢູທູບນີ້ກໍມີ ກໍໄດ້ບໍ່? ທຸກຢ່າງ. ນີ້ເດ້ນີ້ ເທົ່າໃດ? ໃຊ່ ຈະຜ່ານແລ້ວ ເດ້ນີ້ ເດ້. ເຮັດຢູທູບບໍ່? ບໍ່ ອັນນ່າຢູທູບ ເອີຍ ບໍ່ ເພຈນະ. ເອີ ເອົາກໍໄດ້ນະ ເອົາລົງຄລິບລົງ. ຮະ? ຄລິບລຽວ ຄລິບຫຍັງຫັ້ນແຫຼະ. ນັ້ນນີ້ເຮົາບໍ່ໄດ້ສູ່ເຮັດຄລິບເດ້. ບໍ່ ເຈົ້າຕ້ອງອັດຄລິບລົງ ເວົ້າລົງຄືອັນເຈົ້າເວົ້າແຕ່ເກົ່ານະ. ເວົ້າເລື່ອງຫຍັງກໍໄດ້ ໃຫ້ມັນໄດ້ປະມານ 1 ນາທີບໍ່ ປະມານນີ້ນະ. ມີແຕ່ເຮົາ ສະບາຍດີທຸກຄົນ ມື້ນີ້ວັນນັ້ນວັນນີ້ ມື້ນີ້ເຮັດອັນນັ້ນອັນນີ້ ເຈົ້າກໍເວົ້າ. ມີແຕ່ເຮົາຖ່າຍຕິກຕັອກ ແລ້ວກໍເຮົາເອົາລົງ. ຕິກຕັອກມັນບໍ່ໄດ້ເງິນ ຕິກຕັອກນະ. ນີ້ ຍັງໄປເກັບກະດາດຢູ່ບໍ່ນີ້ໝູ່? ໄປ. ກະດາດນັ້ນເຂົາກໍຊື້ບໍ່? ກະດາດນັ້ນເຂົາຫໍ່ກະເບື້ອງນະ. ເດ້ນີ້ ໃຊ່ ເດ້ຫາເງິນ 1700 ນີ້ກໍໄດ້ເດ້ເງິນນະ. ໄດ້ແຫຼະ ເອົາຢູ່ໃສ? ເອົາຫາ 1700 ນະ. 1000 ບາດນີ້ ມາ ມັນກໍໄປເອົາທະນາຄານມັນເນາະ. ໄປເອົາ ເອົາ ເອົານີ້ໃຫ້ເຂົາເບິ່ງ. ຮະ? ເອົານີ້ແຫຼະໃຫ້ເຂົາເບິ່ງ. 1700. ເອົານີ້ມັນແລກປ່ຽນເງິນນີ້ ເດ້ ເພິ່ນຍັງບໍ່ໄດ້ ຍັງສູນສູນ. ເອີ ມີແຕ່ຕົວນີ້. ມີຫຍັງເອີຍ? ໂອ້ ມີຫຍັງ? ໂອ້ ມັນຕາງອີກ. ເຮັດເອົາຕິລະ. ຫຶ? ເຈົ້າຊິໄປເອົາບໍ່? ເຮັດໄປເອົາ. ຍັງບໍ່ໄດ້ລະຫວາ? ຜູ້ຕິດຕາມເຈົ້າເທົ່າໃດຊະ? ຫຶ? ຄືຫຼາຍຢູ່ບໍ່? ເປັນພັນພຸ້ນບໍ່? ຫຼາຍແລ້ວ ແຕ່ດົນເລີຍເຟສນີ້. ເທົ່າໃດນະ? ນີ້ເດ້ ເອີ 2300. ເດ້ ໝັ່ນເອົາຄລິບລົງເລີຍ ເອົາຄລິບລົງກໍໄດ້ແລ້ວແຫຼະເງິນ. ນີ້ໂທມາ ຜູ້ບ່າວວ່າຊັ້ນນະ. ເຈົ້າບໍ່ໄດ້ລົມໃຜແລ້ວບໍ່ ຄູ່ມື້ ຫຼືວ່າມີຜູ້ບ່າວຜູ້ແພ້ວຝັ່ງໄທຕິດຕໍ່ມາ? ເຫັນຄົນແຊັດມາຫຼາຍຢູ່ນະ ແຊັດເຈົ້າ ແຊັດມາ. ເອີ ຕອນເວລາເຂົາໂທມານະ ເປັນຫຍັງໂທລະສັບເຮົາຄືດັບ? ມັນດັບ ບໍ່ຮູ້ບໍ່? ຕອນເວລາໂທມາແລ້ວມັນດັບໄປເອງ. ມັນບໍ່ເຮັດຫຍັງຫັ້ນນະ. ເອີ ຈົນວ່າໄດ້ວາງພຸ້ນ ຈຶ່ງໄດ້ຂຶ້ນ. ມັນເລີ ລາງເທື່ອກະໄດ້ເປີດກ້ອງເອົາ. ມັນເຫຼືອໂທລະສັບເຈົ້າ. ຢູ່ດີກໍເປີດຫຍັງບໍ່ໄດ້ ເບິ່ງຕິກຕັອກກໍຄ້າງ. ໂທລະສັບເຄື່ອງອັນຊື້ພ້ອມມັນແມ່ນ້ອງສຸໂອລະວະ? ຊິພາກັນກິນເຂົ້າຫຍັງຕອນທ່ຽງ? ຕົ້ມເຂົ້າປຽກ. ເອົາເຂົ້າປຽກ ເຂົ້າປຽກເຂົ້ານີ້ບໍ່? ກິນເຂົ້າແລ້ວ. ກິນເຂົ້າກັບຫຍັງມົນ? ລູກກິນບ່ອນ. ຮະ? ລູກບ່ອນ ກິນບ່ອນເຂົ້າ. ມານັ່ງ ພານັ່ງ ອາໝວຍບໍ່? ລູກຄົນຈີນບໍ່? ເຊື້ອສາຍຈີນບໍ່? ບາດເພິ່ນນັ່ງເດ້ ເຊື້ອສາຍຈີນ. ເຊື້ອຈີນ ໃສ່ຊຸດຈີນ. ກິນໄຜເຮົາເອົາໃສ່ຖົງ. ຊິໄປຕອນແລງນີ້ບໍ່ ໄປເກັບເຄື່ອງ? ແມ່ນ. ນອນພຸ້ນບໍ່? ກັບປະມານຈັກໂມງກັບ? ທ່ຽງ? ບໍ່ ອັນນ່າ ເກັບເຕັມລົດກໍມາ. ເອີ ເອົາ ພີ່ນ້ອງເນາະ ຊິປະມານນີ້ແຫຼະ ແວະວຽນເຂົ້າມາຫາເພິ່ນ. ຊິຈົບຄລິບໄດ້ໂມຍບາດນີ້. ໂດຍ. ສະບາຍດີ FC ເພິ່ນແດ່. ສະບາຍດີ. ສະບາຍດີ.